အလန္တငါးပါးကိုရှိခိုးပါဤခရာဒီလိုရှိခိုးရမှာတညရင်းလားညတိုင်းလားဘုန်းကြီးတို့ကတညရင်းရှိခိုးစေခြင်းလားညတိုင်းရှိခိုးစေညတိုင်းရှိခိုးစေပါဘုရားညတိုင်းရှိခိုးမှတိုက်တွန်းရတဲ့ဘုန်းကြီးမောကျူးနတ်မှာလားရှိမခိုးမှမောကျူးနတ်မှာရှိခိုးမှမောကျူးနတ်ပါဘုရားရှိခိုးမှမောကျူးနတ်တရားနာပရိသတ်ကြီးလည်းအညောင်းခံပြီးတော့တရားနာကြရညတိုင်းရှိခိုးမှညောင်းကျူးနတ်မှာလားရှိမခိုးမှညောင်းကျူးနတ်ရှိခိုးမှဒါဖြင့်ညတိုင်းရှိခိုးကြလို့ဘုန်းကြီးအထူးသဖြင့်တိုက်တွန်းပါတယ်တရားနာပရိသတ်ကြီးတော့ရှိခိုးပြီးသွားပြီဒီကနေ့အနန္တ၅ပါးကိုဘုန်းကြီးကိုယ်တိုင်ရှိခိုးပြီးတော့အန္တရာယ်နှင်ကြအောင်ဆိုအနန္တဂုဏအဟံဝန္တမိသဗ္ဗရာအနန္တဂုဏတေဇေနမမကာယေသဗ္ဗရောဟောသဗ္ဗသောကောသဗ္ဗအန္တရာယောခိပံဝိနာသံတုအေတัญတိကိသအမုံမိဩကာသေတိဋ္ဌာဟိအနန္တဂုဏဖယားကုံတရားကုံသံဃကုံနှင့်မိကုံဖကုံဆရာသခင်တို့၏ဂုဏတော်ကိုသဗ္ဗရာတရားဟောရဘယ်ခါမဆိုင်အခါတိုင်းတရားဟောရဘယ်ခါမဆိုင်အခါတိုင်းဆိုတာဘုန်းကြီးတို့တရားကနေ့တိုင်းဟောတရားဟောခံဤမှာဘုန်းကြီးကိုယ်တိုင်အခက်မသိလို့ရှင်မခိုးနိုင်လဲပဲတနေ့တနေ့ကိုအနန္တ၅ပါးရှင်မခိုးတဲ့နေ့မရှိရအောင်ဘုန်းကြီးတို့လည်းအထူးသဖြင့်တတိယတိုင်းဘုရားကိုယ်တော်မြတ်ကြီးနဲ့အနန္တ၅ပါးကိုရှင်ခိုးနေကြဖြစ်ဒါကြောင့်သဗ္ဗရာလို့ဆိုလိုက်သဗ္ဗရာတရားဟောရပဲခါမဆိုင်အခါတိုင်းဝန္ဒာမိတရားဝဲမစခင်စိတ်ကြည်လင်အောင်လမ်းရှင်ပြည့်ဖြိုးလက်ဆက်ရာထိတ်မှမိုး၍ရှီခိုးကြောလိုက်ပါဤဖယားအနန္တခုနာတေဇေနလောကတခွင်တွင်နိုင်ရှင်စရာမရှိပါသည်ငါပြာဆုံးလင်ကုံဝင်ဖြိုးမော်တကူတော်ကြောင့်မမနှစ်ဖြာနှံ့ရုပ်ခန္ဓာပုဂ္ဂိုလ်ဟုတ်တယောင်ယောင်ထင်းအောင်မှုပြဇတိလာဟုနာမသမုအကျွန်ုပ်ဤကာယငါးပါးခန္ဓာချုပ်စက်ခါဖြင့်အာယရဏဓမ္မလတ္တိကြောင့်ကိုယ်ကာယ၌သဘာဝတော်ကိုကျင့်နာကြိုက်ခဲအသေးအဖွဲကစ၍မြတ်လှပေါင်းချုံအလုံးစုံသောယောဂဟုသမျှသည်သဘာဝတော်ကိုစိတ်ထောင်းရင်ကိုယ်ကျေသမုံမစုံမပြေဆိုးဝိတဲ့အလွန်ကွယ်၍သေခြင်းအောင်မောလှတဲ့အလုံးစုံသောဆိုးရည်ရင်သောကဟုသမျှသည်သဗ္ဗအန္တရာယောကြုံမဲ့လောက်မှုအသွေသွေနှင့်ယင်ဝဲထိတ်တုံနှလုံးခုံယုံကံစားတာရကေညှို့ရတဲ့အလုံးစုံသောအန္တရာယအမျိုးမျိုးတို့သည်ခိမ့်ပန်ပိကြပေါ်တွင်ရင်မတင်သောခုပင်မကြလင်းမြန်စွာဝိနသန္တုတရားတော်ပင်ဆင်းရဲရောက်မှတွင်တွင်ကြီးပြောက်ပြကြပါစေကုန်သတည်းဝိနသန္တုတရားတော်ဝင်ဆင်းရဲရောက်မှတွင်တွင်ကြီးပြောက်ပြကြပါစေကုန်သတည်းအေသာအနန္ဒအမှုဆွေကဖြိုး၍မညှို့စေရဣတိသာလျှင်သဗ္ဗဝေရီယောသိမ့်သမ္မကမြတ်လပေါင်းချုံအလုံးစုံသောယန္တုဟုသမျှတို့ကိုညတ္တိညာပနံနိကလေယမနေပေါင်းတေချာမရင်သိစေခြင်းပေသည်ရေသတရားဓမ္မဟောပြနေမြုတ်ချမသွေသွားကြပါလေအမုံမိဩကာသေဤမှဝေကွာတော်ရာအရ၌
တိတ်ထာဟိဒေါသတွေရုပ်သိမ့်၍ဆုံတိမ်ပဲခွာဤနေကြပါစေကုန်သတည်းပရိသတ်ကြီးလည်းအနန္တ၅ပါးကိုရှ िख ိုးပြီးပြီဘုန်းကြီးလည်းရှ िख ိုးပြီးသွားပြီအနန္တ၅ပါးရှ िख ိုးပြီးတဲ့နောက်ဒီကနေ့ဘုန်းကြီးတို့ရှေ့ပိုင်းကြီးညာထားတဲ့တရားကောင်းစဉ်လေးကဘာတဲ့ဆုံးပြိသတ်သမီးထက်ငယ်သောဖေဖေပရိသတ်ကဘုန်းကြီးတော့တမျိုးထင်မှာသမီးထက်ငယ်သောဖေဖေဆိုတော့ကိုအေးကလည်းကြီးညာသွားတယ်သမီးထက်ငယ်သောဖေဖေဆိုရင်တော့ပထွေးနေမှာသူကရွှေမျိုးရန်စက်ပထွေးမဟုတ်ဘူးပြိဿာအဖေရင်းအဖေရင်းအဲ့ဒီအဖေအရင်းကသမီးထက်ကိုငယ်တဲ့ပြိဿာယုံရလားပြိဿာကြီးဟာပါပြောခြင်းလေကြားမှာကြားဘူးပဲဘယ်ယုံလိမ့်ယုံခြင်းယုံမယုံခြင်းနေပြိဿာအဖေကသမီးတဲ့ငယ်တယ်မယုံခြင်းနေလေသူကတော့ဒီတိုင်းမပေးတယ်ဒီတိုင်းမဟောသမီးထက်ငယ်သောဖေဖေဘာတဲ့တော့ပြိဿာကြီးအဲစကြသူတန်တာကြီးလားဟပုံပြင်လားဟကာတွန်းလေးကလားဟအောင်းမိတ်နေမှာပေါ့မဟုတ်ပါဘူးဖရာဟောဇက်လန်းကိုဘုန်းကြီးဟောဖရာကိုယ်တော်မြတ်ကြီးကသမီးထံငယ်သောဖေဖေလူဟောသလားဖရာဟောသပြောရဲရဲကြီးပြောတယ်မကြဘူးသေးတဲ့လူတွေဆိုတော့တရားအထုဆန်းဟောရတရားများယွန်းနေရင်တဲမနာခြင်းရဘူးဒါကြောင့်မို့လို့ကျုပ်ကလည်းအဆန်းကြီးခေါ်ရနောက်ပိုင်းဇာလန်ကုရတိနာမည်ပေးသေးဘူးဇတ်ထုတ်ကတော့ရှာပြီးသားနာမည်ပေးဖို့ကခုနကတကာအေးကရှောက်တယ်ဘာတရားနာမည်ပေးမလို့နဲ့နောက်ပိုင်းပြီးသေးဘူးလို့ပြီးတော့မှစဉ်းစားအောင်ပဲလို့နောက်ပိုင်းကျမှထိုင်ရင်းစဉ်းစားကောက်ကြီးညာရအခုဒီနေ့ဟောမဲ့သမီးထင်ငယ်သောဖေဖေဆိုတာလေခုနကလေးတည်းမှပြီးသွားတယ်မိနစ်20လောက်အတော်အတွင်းမှာဘုန်းကြီးရေးလိုက်တဲ့စာလေးတပုတ်စီလေးဝါလေးကြိုက်အောင်တော့ကြည့်ရှုရေးတာပါပဲအတော်လေးပါလေးနဲ့ကြိုက်မလားတော့မသိဘူးပေါ့ခုနေ့ကမှရေးတာဘုန်းကြီးကလည်းတမျိုးတရားနာပြီးသားနေ့လည်းကြိုရေးလို့မရဘူးဓမ္မတရားဟောမယ်လို့နေ့ရက်နေ့လည်းမှကြံလို့မရဘူးကြံလို့မရဘူးဘုန်းကြီးကညတရားဟောရမယ်ဆိုရင်စကားပြောတဲ့လူများများလာလေဘုန်းကြီးကကြိုက်စကားပြောတဲ့လူမလာရင်ပလက်ကြီးလှန်နှဖူးပေါ်လက်တင်စဉ်းစားတရားတွေပါတရားဟောမယ်ပါဟောမယ်ပါဟောမယ်အဲ့ဒါစဉ်းစားကိုယ်ကဖြစ်ကုန်ပြီစောစောကစဉ်းစားထားတာညတရားတွေတစ်ခုမှမပါဘူးပါဇက်ထဲတွေ့ရထွက်သွားတာဒါကြောင့်စကားထိုင်ပြောနေရကထပြီးတော့တရားဟောရမှာစကားပြောတဲ့ထဲကပြန်မလို့ကျွတ်တူကအခန့်ပြင်ခြင်းပါခြင်းပါလာကဲရှိစေတော်လေးသမီးထက်ငယ်သောဖေဖေဒါလေးနည်းနည်းစထားရသာဝတိပြေမွန်ဇေရဝံကျောင်းတော်မှာသတင်းသုံးတော်မူစဉ်အခါသုမနာဒေဝီလို့ဆိုတဲ့မင်းမပြူလေးကိုအကြောင်းပြုပြီးတော့ဟောတယ်ဗျို့အဲ့ဒီကလေးမကအဖေတဲ့ကြီးအဲ့ဒီကလေးမထက်သူ့အဖေကငယ်တယ်ယုံရလားပြိဿเออฮะไม่ยอมรู้เด่นเนาะเอลีนอกบ้านจ้ะတော့ยုံးล่ะมาป้องาปะเหลิขัดสันสันหม่่ท่าได้นำเหมป้อเตียอสันฮ้อจินลุไอ้กะเล้มาเลีสิญัตสวะพระกุรุญาจีก็ตู้กูอาจารย์ปิ่วอิรานันทติปิสสานันทติကတ္တပုံညောဥပယထနန္တတိ
ဘုံညာမေကတံတိနန္ဒတိဘိယောနန္ဒတိသူကတိင်္ဂတာလို့ဒီရေသနာကိုဘုရားဟောပါဘယ်သူဟောပြီလဲသူမနဒေဝီအကြောင်းပြုဟောတယ်တရားအသင့်တော့တစ်ခါမှမဟောသေးဘူးဒီနေ့စဟောတာဘေးသားကြီးအသင့်နဲ့အဟောင်းဘယ်ဟာကြိုက်ကြည့်ရှုလေကြိုက်ကြကုန်ပြောရသေးတာလေတော့ဇာတိမပေးဘူးရှိမှဆိုးလို့အသစ်ကြိုက်လို့ဘုန်းကြီးတွေတရားဟောခက်ကုန်တာပေါ့ရှင်ရကြဘူးပြီးသားတရားကြီးတွေမဟောပါနဲ့ဖခင်ဒီလိုလျှောက်တဲ့တရားတော်မတွေကကြုတ်ကိုလှိုင်းလှိုင်းလျှောက်ရှင်းတော့ကဥဒိခကြီးလို့ပဲဒါပြောပြီးသားပုံပြင်အသစ်ကြိုက်တဲ့လူတွေကိုဒီပုံပြင်ကိုဘယ်နှခါထပ်ထပ်ကြုတ်ကပြောတတ်တဲ့အလေးရှိရှင်းတော့ကဥဒိခကြီးတရားဟောသိကောင်းအတန်ကကောင်းအတန်ကောင်းမသိတရားကယိုးလာဘယ်လှူဟောဟောစေတနာသုံးတာစေတနာသုံးတာကြီးဟောတော့တရားကယိုးလာအစတုန်းကတော့သူတရားနာပိဋကပြည့်ရှမ်းလို့နောက်လူမရှိဥဒိခစဉ်းစားတယ်ဟဲ့သူတော်ခရငါတရားဝဲအရင်တုန်းကသိစီတာအခုလူမရှိဘူးကွာအဲ့ဒါဘယ်လိုဖြစ်သွားတာအာဘယ်လိုဖြစ်ရမလဲကုရောတခါလာမဲပြပါစို့တခါလာမဲပြပါစို့ကိုရော့တရားကယိုးတာစေတနာသုံးတာကြီးပဲပြန်နာပေါ့ကိုရော့ဂျာဘူးပီးသားကြီးဆိုတော့အေးဒါဖြင့်တို့တရားအသိရှာရအောင်တော်ရဲသွားကြစို့တရားစာအုပ်ထဲမကြည့်ပဲနဲ့တော်ရဲထွက်တရားအသိရှာပြီးသားကြီးတော်ရဲတရားတွေ့ပါမတွေ့တော့တောင်ပေါ်တက်ကြစို့ကွာတောင်ပေါ်တက်တရားရှာကြောက်ခဲတို့သစ်ပင်တို့တွေ့မှာပေါ့အဲ့ဒီလိုတရားနာပြေသာတောင်ပေါ်တက်တရားရှာလိုက်တော့တောင်ခပယံလေးအရောက်ဘွာကောက်တဲ့ကလေးမလေးကဝါခင်းတဲ့ကသချင်းဆိုသို့သားဟင်နောက်ကကလေးမလေးဆိုတဲ့သချင်းတောင်တော်ဟဲ့လို့တောင်တော်ตายပတ်မျိုးစုံလာတော့ဝိမာလခိုင်ပန်းတဝိမာသုချေရှာသူလည်းမရှိပါနဂိုရီတောကဘာဝမှာလောက်ไก่ငါစတောင်းနေရเอ้ยขันจะตัวพี่เนาะวาก้าวตมะปริศาอยู่ตะยาละทะชินล่ะชินชินเปียวซันตะยาละทะชินล่ะทะชินล่ะครับบะดูโซดาเล่เฮ้วาก้าวตมะเล่สู่เรอะตังกูอุฏิกขะจาเฮ้ยตูรอพะยะน้าถ่องก้าวมูล่ะเฮ้ยก้าวเน่พะยะဝါကောင်းသမားလေးဆိုနေတဲ့သချင်းဖေရ။အေးသချင်းမကလို့ဘာဖြစ်ဖြစ်မင်းမကြိုက်ဘူးလားကြိုက်တယ်ဖေ။ငါလည်းကြိုက်တယ်ကွာ။ဟေးသချင်းမကလို့ဘာဖြစ်ဖြစ်ဖိုးသူတော်နဲ့ဘုန်းကြီးတောင်ကြိုက်ရင်လူတွေကြိုက်တော့တယ်ကွာ။အဲ့ဒါတို့တရားလို့ခေါ်ရရဲ့ဘယ်နဲ့ကောင်းမဖေ။လာမင်းနဲ့ငါနဲ့တစ်ဖြတ်စီထိုင်မှတ်ရ။ဆိုမှပါကွာ။စောင့်ရ။နောက်ဆိုတဲ့ကလေးမလေးကတောင်းတော့တောင်းတော့တရားပန်းမျိုးစုံလာစွာဝိမာလခိုင်ပန်းတဲ့ဝိမာဆွရှင်ရှာသူလည်းမရှိပါနဂိုရီတောတော်ဝါမှာလုတ်ကင်ကစတောင်းနေရမယ်ဖျားသတ်တွေပါနေနဲ့အသင်းကိုပြေးနေတာဟိကြလားအဲ့ဒါလို့ဆိုလိုက်တော့တစ်ဖြတ်စီမှဟဲ့သူတော်မင်းရရှင်းမရတော့ဒီကွာငါလည်းနည်းနည်းတော့ရပြီကွာမင်းနဲ့ငါနဲ့ဟိုတစ်ဖြတ်စီမှတ်ပြီးစက်စုလို့ရရင်ပြည့်သွားမှာပါကွာငါရတာကလေတောင်းတော့သာယာပန်းမျိုးစုံလာစွာဒီတော်ကလေဝိမာလခိုင်ပန်းတဲ့ဝိမာဟဲ့သူတော်ငါက
So cheja lu le ma shi ba, tapi lo ga le, nago ye toda ba wa ma, he tu lo nga ga, lo kai nga sa tau. Kai, ta chin da go bie to a yo. Pi da ji na yao sa da bie wu la bie sa. Bie to a, he bie sa. Eta lo bie sa lo kai, jang u bian ya so, ma na pi nga mong do ji lu a le pen ta re kwa. เอ้ปองตุจี้หลูก็เป่นท่าတော့เตย้าติฮ้อเล่มเลยสู่ดาม้องเนี่ยจีญญากว่าจีญญากว่าสู่တော့ตูတော်ก็ม้องลิ้นเนี่ยธรรมไม่ซวยปองโนครับเสียတော်อุไตขะวีม้องตุจี้เนี่ยอลูม้าแม้เพียงกาเตย้าบวยเตย้าฮ้อฉิ่เม็ดมาผิดบาทะเพิ่นอะยินนงก็โลตะคาลาแม้เพียงบะโซเตย้าอยู่เสรณะตุงนามะหุตอเวเตย้าอติสัญญาฮ้อมีผิดล้วยซ้อๆเนียยะอ่องจั่วတော်มูจาบาครับ เล่ไปไล่เฮ้อติเตกว่าอำมันเนาะอุไตขาจีก็อตันก้าวเนี่ยกว่าเตย้าอยู่นี่ลูกเฮ้อติเตกว่าอติเตกว่าสรุปมันดะแท้หลูดิช้างล่ะนอกเตย้าน่ะปิดตาโหมันดะทะยานนี่ขวาไปอ่ะมันดะกาดิผุกไปอ่ะสีไล่ตาจิ๊กๆๆๆเนี่ยพุ่งนี่อ่ะเตย้าเว้ซะโพตุรวาแล้วเบี้ยนาก็ท้ายลูก เออปองตุจี้พะยะเมลียะคุชวยเนซาลีเด้กะชีสุแม่สุเลทุบพี่รอหลู่ยะเด้กิสสะเอริโลหลู่เด้กิสสะมาเสรณะ3ดันเป็ดทั้นพี่รอเมหลู่ดาก่เมอหลู่กะอเอหลู่ล่ะอปูหลู่ล่ะเฮ้พะยะเอ้อน้ำมะเล่กูพะยะอ๋ออปูหลู่โซดาจ้วยอยู่หลู่ดาบ่อก่งวยกูเหมี่ยวพี่รอ ไผ่ซาตะถองนอกย้ายกั้นทาดาเวอกုံลุงลายเนี่ยตะลောက်ตะหยอกกูบะลောက်ตั้วเนี่ยตั่วตอกอะเลจุยเลรอปี่ก้องมาเยเนี่ยเอ้ตะหลูงวยกูเหี่ยวพี่หลู่เดอหลูกะอปูหลู่ก่เมิ่มิชีตะเมียเลเนี่ยอเป็ดหลู่ดามุฏตะสากีเอ้ดิฐานะกะเอ้หลู่ก่หาตะบี้ดองวยเลคุณเนี่ยชีดาอเป็ดบ่พะยาจ้วยไม่อยู่พะยาอกูไม่คันมุพะยาเอ้ๆๆก้องน่อก่ เมมหลู่เวชี้มะซ่ากะจั่นสีดาปุพพะเสรณาขอเร่กั่วหลู่เวไนบะที่อย่างวอนเหมี่ยวยามเเกษัจจีกะอปรสเสรณาขอเร่กั่วอสฉี่ไล่ดอหลู่ฤหลุ่ๆๆๆชิ่ละบาทุรงกว่าเตยอะเสดเดตะคาลาและเสรณาต้องดาเฮ้ปัญญาซุปัญญาซุนอกกะหลู่ตวนลောက်กะลิดโพตุรอมะเจนะกู ခက်တယ်ငါကူတော်ကြီးနဲ့တော့လူတွေပြန်ကုန်ပြီပြန်လာလက်ကြည့်မထင်ပါဘူးရတောင်ကြီးပိတ်လို့ဆိုဟောနေခွာကြဟုတ်သားပဲစေရနာသုံးနိုင်ကြီးဟောပြန်ရမှာပေါ့ငါတောင်ပြင်းလာတရားသိမေ့နေတယ်နဲ့သူတဲ့နည်းနည်းလေးတော့သတိပေးဦးမှာကုတော့ကုတော့တောင်တော့ဘုံညကြသေးဘူးကုတော့ကုတော့တောင်တော့တရားဂါထာအသိဖို့ပေး ไม่เนี่ยลูกอัศปิ้วไปนอกพุ่งเนี่ยแห่จิตองตองเอ้ห่อบิห่อบิห่อบิน้าพุ่งนี่ติดตัวอ๋อเตียนาพี่ซาดาน่ะปิ้วเลยสู่ดาสิรณะ3นํามาปาปี้กูไม่ปี้หลุดาอนี้เนี่ยเหมยเปล่าดาดิเตียก็ยู้นี่เตียติฮ้อจาซุเตียติฮ้อจาซุสู่ดาเปลี่ยนตัวได้หลูนี่ก็ฉีหลั้นนี่ติต้นตัวเฮ้กองนี่อติเตกว่าอติติอติสู่นอกเปลี่ยนแห่ นอกเปลี่ยนแห่ลาတော့มาอุฏิกะก็ไกลเตียอติหอจินลุ้นลุ้นพุ่นนี่โดเลนั่นแหละคินเปลี่ยนๆสิดาเนี่ยโตเรถั่วซ้อတော့เนยีซ้ําทาเดติปิงกะลีดิสิ่งละสุปิซ้อญิงละยะတော့โตรันตองนังนี่จี้พี่တော့กาถาลีตะปุสักแค่เด้พี่ตาเอริเตียอติฮ้อมลุกาถาสรว่าหลูดิก็น้าส่วนถองยะซะพี่တော့พุ่นเนี่ยกาถาเตียอติสุพี่တော့ออนไลน์ ตอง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 ตายาปันอยู่ส่งลาซอวิมาลาไข่ปังตะวิมาสุชิงชาดูแล้วไม่ใช่ว่านักกูยีต้อตะบาวะมาลุกไก่งาซาตองเนียงา
ဤအဲ့ဒါလူလဲဆူလိုက်ရောပရိသတ်ကသာဓုမခေါ်ဘူးလက်ခုပ်တည်ထားပြီးပရိသတ်ကသာဓုမခေါ်ဘူးလက်ခုပ်တည်ထားဖြစ်လာအဲ့ဒီနောက်လေဥဒိခာအဲ့ဒီနောက်လေဥဒိခာကြီးဘယ်လိုဖြစ်သွားတော့ဆိုတော့အတော်ကောင်းတဲ့တရားကိုကွာတဲ့ဟေးတရားကောင်းတော့ကွာ။အဲဆိုတော့သခင်ကောင်းတယ်ပြောတော့တရားကတောင်းတခြားဖင်တခြားပေါ့။နော်ကျန်ဒီကန်တို့လည်းဆိုတော့သခင်ကောင်းတယ်ပြောတော့တရားဒါပေမဲ့လို့ဆိုင်စားတောက်တာလောက်နဲ့တင်မပြီးပဲနဲ့လောကုတ်တရားဘ ഹു သူတ္တတပိုင်းထားလို့လောကီဘ ഹു သူတ္တကတကန္ဓနဲ့လူငယ်နောက်ပေါက်ကလေးများမပြင်းရအောင်ဟောလာတဲ့ဘုန်းကြီးဆိုတာသိကြသဖြင့်ယောက်ျားရောမိန်းမရောကလေးရောလူကြီးရောဝိပဿနာသမားရောလက်ခံပြီးတော့နားနေတဲ့တရားတွေပါပြိဿမှန်ရလားပြိဿကြီးဒါတော့တရားအစ်စ်ပဲဟောကြပါစို့ဟောကြစို့ဆိုခုရတိဟောသေးဘူးဆိုင်ဆိုကြည့်စမ်းပြိဿပါတဲ့ဟောခင်ကြီးကသမီးကလေးထဲ့ငယ်ပဲကြားဘူးကြရဲ့လားကြားဘူးကြရဲ့လားလောကလူများမယုံနိုင်ကြပါပဲလောကလူများမယုံနိုင်ကြပါပဲ။ဖခင်ကြီးတဲ့သမီးကကြီးတဲ့ပရိသတ်ကြီးကြားမှကြားဘူးပဲလောကလူတွေယုံနိုင်မှာမလားမယုံနိုင်တဲ့တရားအဆန်းလို့ဟောတော့လေဘယုတ်ဒုက္ခမထင်နဲ့ဘုရားဟောတဲ့ကြံခံကထုတ်ထားတယ်။ဗါရဗါရဆိုသားမဖခင်ကြီးကဖခင်ကြီးသမီးကလေးထဲ့ငယ်ပဲသမီးကလေးထဲ့ငယ်ပဲကြားဘူးကြရဲ့လားကြားဘူးကြရဲ့လားလောကလူများမယုံနိုင်ကြပါဘူးယုံခြင်းယုံမယုံခြင်းနေယုံခြင်းယုံယုံခြင်းနေသမီးထဲငယ်သောဖေဖေသမီးထဲငယ်သောဖေဖေဘုသူ့ရငယ်တော်ပြိဿသမီးရငယ်ပါရဲ့ဗျာပါရဲ့ပါရဲ့ယုံခြင်းယုံမယုံခြင်းနေယုံခြင်းယုံယုံခြင်းနေသမီးထဲငယ်သောဖေဖေသမီးထဲငယ်သောဖေဖေဟုတ်ပါသလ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 ေဘုရားဘဂဝါအတိတရားအထင်ရှားဟောခဲ့ပြီဘုရားဘဂဝါအတိတရားအထင်ရှားဟောခဲ့ပြီလောကလူတွေလောကလူတွေအတန်နေနေလို့ဟိတည်နေကြတာဖေဖေပြိနေကြတာဖေဖေပြိနေကြတာဖေဖေအသက်ကြီးကြတော့ဟုတ်ပါသလေအသက်ကြီးကြတော့ဟုတ်ပါသလေဘယ်နည်းနဲ့မှမငင်းနိုင်ပါပဲဘယ်နည်းနဲ့မှမငင်းနိုင်ပါပဲအသက်ကြီးကြတော့ဟုတ်ပါသလေဘယ်နည်းနဲ့မှမငင်းနိုင်ပါပဲအတန်ကဒီလိုမှမှန်ပါကူခုနကမှရေးထားတာဆိုတော့လေငါအတန်ကနည်းနည်းလေးပြောင်းပြောင်းသွားဗါရဲဗါရဲသို့တော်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 လေဒီသချင်းကဇာလန်းမဟောသေးပဲနဲ့အဆုံးဆိုလို့မဖြစ်သေးဘူးဟာပြီးကုန်ပါသို့လို့ဗါရဲနောက်ကပြန်လိုက်ဆောင်းပါဖခင်ကြီးကသမီးကလေးထဲ့ငယ်ပဲကြားဘူးကြရဲ့လားကြားဘူးကြရဲ့လားလောကလူများမယုံနိုင်ကြပါဘူးလောကလူများမယုံနိုင်ကြပါဘူးယုံခြင်းယုံမယုံခြင်းနေယုံခြင်းယုံခြင်းနေသမီးထဲ့ငယ်သောဖေဖေသမီးထဲ့ငယ်သောဖေဖေဟုတ်ပါသလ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 ေဘုရားဘဂဝါဒီတရားဘုရားဘဂဝါဒီတရားအထင်ရှားဟောခဲ့ပြီတရား
လောကလူတွေပြီးနေကြတာဖေဖေပြီးနေကြတာဖေဖေအသက်ကြီးတာတော့ဟုတ်ပါသလေဘယ်နည်းနဲ့မှမငင်းနိုင်မေဘယ်နည်းနဲ့မှမငင်းနိုင်မေသို့တော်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 လေရှင်းသွားသေးဘူးသွားလို့ဖြစ်သေးဘူးဟောရအောင်စို့သုံးလောကထထသဗ္ဗညုမြတ်စွာဘုရားသည်ခုနှစ်ကဘုံကြီးပြောခဲ့တဲ့ဣရနန္ဒတိပစ္စနန္ဒတိအစရှိသဖြင့်သာဝတိပြေမွန်ဇေရဝန်ကျောင်းတော်မှတရင်သုံးတော်မူစဉ်အခါသူမနာဒေဝီလို့ဆိုတဲ့မိမပြူလေးတယောက်ကိုအကြောင်းပြုပြီးဟောတာကိုပြိဿအဲ့ဒီမိမပြူလေးကဘဇုသမီးလဲလို့ဆိုတော့ကျွတ်တူအနာရဝိန်တထေကြီးရဲ့သမီးပြိဿကြီးဘဇုသမီးတို့အနာရဝိန်တထေကြီးကသမီး၃ယောက်ရှိဟောကျွတ်တူဖရာကိုရောမြတ်ကြီးရွှေလက်ထက်တော်အခါကဝိသခာလီတနေ့တနေ့မှာတန်ခါ2000 2000နေ့စဉ်ဆုံးကပ်သည်ဘယ်2000လို့ဒီလိုပဲအနာတပိန်တထေကြီးများကလည်းတနေ့2000 2000ဆုံးကပ်ကြသည်ဝိသခာနဲ့အနာတပိန်တို့ကတန်ခါ2000ဆုံးကပ်တယ်လို့ဆိုတော့တပါးတော်သူတွေဆုံးကပ်ဖို့ခက်သွားတာပေါ့ဝိသခာအနာတပိန်မကပ်လို့တပါးတော်သူတွေကပ်ပြန်ရင်လဲဝိသခာအနာရဝိန်တို့မှမရောက်လာရင်သူတို့လူတဲ့သွမ်းဒါနမမြတ်တယောင်ယောင်သူများထက်မွန်မြတ်အောင်ထူးကဲအောင်ကတ်တဲ့ဝိသခာအနာရဝိန်တို့ဖြစ်နေကြတော့ဝိသခာကြီးကလည်းဒီလူတဲ့သွမ်းဒါနမြင်းမာကလေးတွေကိုလွှဲပြီးတော့သွမ်းလူစီတယ်နောက်နောက်အဖွားရဲ့အရေးအရာပေါ့လေမြေးကလေးတွေကိုသွမ်းအလှခိုင်းဒီလိုပဲနာရပိန်တထေကြီးကလည်းတရားနာပရိသတ်ရေသမီးကလေးတွေကိုအလှခိုင်းကိုစားထားပြီးတော့ဒီလိုကိုစားထားပြီးတော့အလှခိုင်းတဲ့အလေးအကျင့်ဟာယခုအခါမိဘများလည်းပဲအဲ့ဒီအတုယူထားကြတာနဲ့ဒူပါရဲ့မိဘအတုကိုသားသမီးတွေလိုက်လာတယ်ဆိုရင်ကောင်းတုကိုလိုက်မှကောင်းတုဆိုတာကလည်းမိဘများကကောင်းတဲ့အလုပ်လုပ်မှမိဘများကဖျားသွားတဲ့အလုပ်ကိုဝါသနာပါရင်သားသမီးလေးတွေဖျားမပါဘူးလားပြိဿာပါပါဖျားပါသွားကြတဲ့ကမိဘများဖျားဖူးရင်သားသမီးလေးတွေဖျားမဖူးဘူးလားပြိဿာဖျားဖူးတယ်မိဘများကကြောင်းဝသွားတယ်ဆိုရင်သားသမီးလေးတွေမပါဘူးလားပြိဿာပါပါကြောင်းရောက်တော့တန်ဃာတော်တွေလက်အုပ်ချီမှုရှ िख ိုးကြတော့ရင်မိဘရှ िख ိုးသလိုသားသမီးလေးတွေအတုလိုက်ပြီးတော့ရှင်မခိုးဘူးလားပြိဿာမိဘတွေတရားနာသွားတော့လေသားသမီးလေးတွေတရားနာပါမသွားဘူးလားပါပါပါသွားတော့တစ်လုံးစားနှလုံးစားကြိုက်တာလေးတွေ့တော့မိဘများကြောင့်ဒီတရားနာရသဖြင့်မှတ်မသွားနိုင်ကြဘူးလားပြိဿာမိဘများကောင်းတဲ့အလုပ်လုပ်ရင်သားသမီးလေးတွေလည်းကောင်းတဲ့အလုပ်ကိုလိုက်ပြီးတော့အတုလုပ်နိုင်ရသည်မိဘများတရားနာတော့လည်းသားသမီးတရားနာရသည်မိဘများကြောင်းသွားတော့လည်းသားသမီးကြောင်းသွားရသည်မိဘများဖျားဖူးတော့လည်းသားသမီးဖျားဖူးရသည်မိဘရုပ်ရှင်ကြည့်တော့ကသားသမီးလေးတွေပါမသွားဘူးလားပါသွားပါဘူးပါသွားတော့ရုပ်ရှင်ကြည့်တဲ့အတုတွေကိုမိဘကြောင့်ရပြီးတော့လူငယ်ဆိုတော့လူကြီးတဲ့အာယုံ၅ပါးပိုကြိုက်သဖြင့်ခဏခဏကြည်ချင်းလို့ပဆန်တောင်းတော့မိဘတွေမျက်စောင်းထိုးကြသည်ထိုးဘူးလားပြိဿာကြီးမထိုးနဲ့အဲ့ဒါကိုเจ้าမိဘเจ้าပုပ္ပာစရိယမိနဲ့ဖားတယ်မှန်လားပြိဿာကြီးမှန်ပါဗျာမိဘများဇက်ပွဲသွားတော့လဲသားသမီးတွေဇက်ပွဲသွားကြသည်သွားဘူးလားမိဘများလူကြီးတွေအတုလိုက်ပြီးတော့လူငယ်တွေကလှုပ်ကြမိဘများရီးလို့လဲသားသမီးလေးတွေရီးထလာသည်ဖေဖေမေမေအခေါ်ခိုင်းလို့လဲသားသမီးလေးတွေခေါ်ထလာသည်မွေးဖွားပြီးပြီးကစားတော်ကြီးတွေသွားပြစ်ထားလိုက်တော့မှလူရင်းတာဇန်ဆိုတာလူသာမကြားရတော့ဆင်အော်တော့လူရင်းတာဇန်ဆိုတာလူသာမကြားရတော့ဆင်အော်တော့
Jojare Karawaiti or a Dantu Divi, Mini Nori or a Dantu Divi, Luzan Sobama, Navalero, Pepea, Mimea, Pony, Paya, Yahaya, Tangay, Asashi, Dapi, Dilo Atangalere, Lure, Gia Bido, Gire, Akapio, Dalara, Miva, Atu, Miva, Gatinlo, Dara, Popa, Saria, Chi Usayava, Maya Labiza. เจ้าเสียชีวิตได้มีบ้ามาลูกศิษย์ตาตมิลิเดมาราบาดีมาอูลาเยซาจีมาราบาดีมีบ้าเมียอตุมะไลฮูลาเยซาจีไล่เดนอขะเมียรุอตุไล่พี่รออกงเนาะอตุฤไล่กงเนาะอกงเนาะอ้ายอาบอกจินนี่อกงไล่กงอกงไล่ลูกกงเนาะ เบ้วบอกกะถั่วมาแลดีอะลุเตจีอกုံไล่ลุเนะทะเพียงตันตยาเรวินเลขัดกุนนาบ่ไม่ละเพยซาจีไม่ละเพยอกုံลุงโซดาตะบอบ่เยล่ะบ่ครับเพยอกုံลุงโซเรกะตะเปียงลุงบะบ่ป้องจีไอ้ตวายอบ่มามาจำมูกะหมัดดอกจีเตียนาเพยซาจีมิบะเมียเยอตุโกไล่ลุอนาตะเวงตะเทจีกะแลตะมีตะมีตองหยอกสีเดแท้ มหาสุภราชิตมินิเซนนิเซนตังฆานะทองสังกัณณีจาอภิกูซาปิ่วปิ่ดองาตมิรีหลุเวดำเมดออะตะโลไขท้าไลดามหาสุภราชิตเลกะตอตาบันตีตังฆารอรีซ้อนเป็นกะเตยานาปิ่ดอตอตาบันตีปิ่ดเนนอกมาไอ่นองปิ่วสีไอ่นองปิ่วดอลิ้นไอ่นองไล่ยะชาลีสี ดูละตุภราเลจันนี่แก่สิตมิงเลอังเหตุมนาเลจันนี่แก่สิบะดูจะรู้เพศะตุมนาเทวีเด้อเพศะอนาตะวินตะเทจีเยตมิงเลจันนี่สิเอริอนาตะวินตะเทจีเยตมิงเลตุมนาเทวีสิกังฆาโดอศีญญะเมียวุนิเซนะเมียสังจุตุตะยานาเดฐีเนตอตาบาเดฐีเนวุสีกฤษะกวาลุจุตุตอตาบาผิดตวาดะป้อ เบิดาจีเดชินะวุสีกฤษากวาบีกะเลมาเลบาผิดตวาดะครับตอตะบันผิดไปเมลุตูกะดีแมอะเส้นโพอะเส้นตะเส้นเนมะกะเบเนชิตะเส้นเต็ดตวาดอะยิงอมรุเวกะรอเดชินะวุสีกฤษากวาฤตอตะบันลောက်ตาผิดจาสิตอตะบันลောက်เนยัดเนจาสิยัดยอบ่อบะยิสาดีเบกะหายัดโซโหเบเปียงตวาดาโก เบ่เปียงวาโรมเปยตาโหเบ่เปียงวาเอโหเบ่เปียงวาตอตะบะเมดีกะเลมาเลกะรอเตยานาปิยตาจีตอตะบะเนมะกะไอ่นองปิ่วปิ่ดอโหเบ่มะเปียงสิอะตั่วไอ่นองมะปิ่วสิอะตั่วตะกะรากามิแมโพซุยောက်ลาสิ่นะแมนะโพบ่เปยตาจีเบ่นะแมเบ่นะโพโรนะแมโพบะเปียนะแมนะโพยောက်ลาปิ่ดะน้อ กะเลมาเลเตียนาเปยตะยีนี่มะก้องไถมะตายอกาเปียนๆถันน่ะซั่วกัดปี้ดอลาเกดีโลยอกาซั่วกัดปี้ดอลายามาขอไปจาบาอนาตะบิงตะเทจีโกขอไปจาบาขอไปจาบาสู่ดออนาตะบิงตะเทจีกาสยัดตะคู่มาหลู่ยิงตันยิงกะหนีปี้ดอตะมีเลถันอะหยอกล่ะตะมีเลถันอะหยอกล่ะดอ ชิตตมีตุมนาเทวีโลเอตะลุอตังกะเลปิ่วปี้ขอไล่ต่อมောင်เลเดเมอมาจีโกขอดะล่ะเตปิตาจีตุมนาเทวีก็ตู้ผ่เปียวเดสกาลีน้าถองซ้ำมามောင်เลเดเมอมาจีโกขอดะล่ะเตบาเดตรงมิยิสาจี เออไอ้ไดเปียวไล่ดออนาตะบิงตะเทจีกฮ้ออภีกูหมองเลลูกขอหนีบีงัตตะมียอกะจั่นเจ็จจ่องกะหยองกะรั้นเนี่ยงัตตะมียองยันพี่ดอเนี่ยเปียวไล่เลยดล่ะหมองเลเด้อะมาจีไม่ยองยันมาบู้เด้นาตะบิงตะเทจีเมลงปิ้วว่ะเอ๊ะ ตมิกางาโกหมองเลโลขอหนีบียองยันพี่รอเปียวดล่ะสรแล้วอมาจีไม่ยองยันมาบู้เด้
七大米都没拿这位来嘛，我咱们这样买肥牛叫你的啦，我咱们这样买肥牛叫你的啦，毛利阿妈鸡么叫爸不乖，阿妈嘞阿肥牛哭着啼，毛利的可怜别麻烦啦。嘿，咱那要个为了那别穿着看比着，俺咱没的。你说俺们两个人要俺让你小表你的好把位，嘿，其他没怎么拿的位的。俺咱没烂了啦，毛来的俺妈鸡么烂把布的，老表比毛来了一看你的。咱们本来讲，阿佩个毛利毛利都靠下大头，我的毛利木毛利靠大为贵的，阿妈这个毛利靠大什么手法呢？好呀，都看吧呗。哎，等着等着，我咱们要俺为了那赔钱喽。阿飞哥为了毛利毛利路看着咱们，咱们也得里唱完歌，咱们也路阿爸妈干不了。但有这样，那不来我生气来。好，咱们，那咱们是干嘛表了吧？那，那边奥来个李秀，个李马李爷，靠我都帮忙查了，八个里的不路。没几个人老老比着，咱们阿婆也看你的，咱们都没拿这位耶。你老来困了，毛利，毛利哎，阿妈们你家着吧，不，老表妹，这毛利的累你着啥吧，没了。咱们哎，俺咱们本来要哭着去毛利看你家着。哦，没俺的爱路毛利哭着吧，怪俺毛利哎。都看呗，哭着去毛里烤肉嘛啦！但喏，俺咱们一岁月后挂着回来煮吧耶，对，这里查理。哎，毛里，妈妈，你心里别老奇怪。毛里，毛里呀，你拿我妈妈你呀着吧？呜，没你呀着不成？毛里，毛里，对，没啥事。好你们在咋不怎么你把嘴巴吧跟别的去都没拿这位的嘴巴啦哎地多干嘛阿佩老祖看见啊咱们都没拿这位没没来马去哦妈都把这输了都把这哭了咱们那要给人丢回来了好的咱们应该给人们丢回来阿飞老的阿老给啥阿姨呢就比着那个人咱们还把这苦衷啊咱们就要陪比多把我啦阿雷马肉阿雷马肉就要陪我唱比开把我啦也喽咱们也在那也来提将阿发给我唱给着嘛啦哈那有人家阿金那里送垃圾也你那帮对当那个闹路奥巴咱们也都没那哈，他们嘞阿婆们着唱秀山那个啊，那那哈哈啊，那那啊啊，我咱们也都没那这味个啦，我来这阿婆这边啊，阿哪了问你，阿哪了问你，别的不注意着我呢的。我比着不随都看人要比着干嘛那每个人阿老母等就比着看你说不要缠腰了你说不要这比着咱们都没拿这位们洗澡不骗这比着咱们都没拿这位们洗澡了这比着阿不早干的要比着这比着看咱俩的都看人们别往骗的完了骗哎，那个罗安那他本地嘎不吹，嘛不吹那里，路里忙的面对面个不如路家路多，路上我们收摊呢，
细细的面得细的这碗满的面肉的这个都得没有机会还得见的呀我他们三比了少年呀咋会怪这里的里西瓜马不马拉巴啪这里的里西瓜的啪他呀这里的里西瓜马路都没拿这里的命给个里阿里妈妈个里得要做个你你说啪要要比着个人我要你表达的啪这里有培养个人你表达的是看要这比着咱们这个面试的咱们出来都表达的咱们这个出来不培养嘿这个是真的没把你表达的这比着咱们这个这比着这里阿在记得要要这比着我忙了这面刷片一里的后大白的培养培养没培养呢过后的面刷培养培养后大的这比着我阿在记得培养这比着我没的这么一把培养阿哭着这比着这么一个这比着我毛里毛里靠用你们干咱们一这样嘛叫他来说着毛里阿妈鸡嘛叫爸爸乖的咱们一这样嘛让他来说着那来毛里阿妈鸡嘛让不得培养培养培养这边说咱们一不要做的这个出钱路路来要看一下吧培养路哎的路是要缠着嘛你说培养古着你个还得个着安那日本的车变得美丽表的这个忙得贵变得也苦得起呢为什么给他挂越多大方不顾面子皮的变得美丽个把他们没铺的嘛个这个人看你们这个人看你铺都要会老几嘛阿皮个阿在几等一个爱人满足嘞老狗的呀阿片几来八个就这样没钱不钱这个人跟骗你吧做叫阿那的为病啊做大碗皮钱要病的没钱不钱烟比着病的姑娘我的记录毛利路可花的贵不要妈没那票诶要要那么无的个罗诶妈没贵这个大哥没买破头要过比真的几多比买钱破钱那边不要这边说咱们也苦白不忘嘛要你把这里不要这个罗都比他那边嘛真的没戏里也路诶这个都没说不要皇家说目的他叫这样他不用在一不合理身上被他的那么地震啊比较路高的用过没用在那山上啊苦着不用在一用过好不啦苦那我的我要我的苦那我的说的空气的我要我的说的啊月季的我要我的说的发迹的苦那我的说的发迹的就这里哦，哪里昂表扬没出现？别的，困难三角普及定岗位，困难三角马位，都马位，角马位，都马位，娘你们是马不？娘都马位代表嘛的，长贵娘贵小贵嘛的，娘你都马在几马位的多出来几个都玩呀，别的就别那玩呀。啊，那到几乎那困难才收着。一百块。啊，苦家里个五十地拉住个，六十呢俺那心里的，六十俺那不买了就个，啊，那那三个就很看到，那三呢俺娃呀，哎的困难才多出几个，都娃呀的，哎的啊，那困难才多出几呢，就呢不如个面辛苦呀嘛，中心的。哎，对不啦，对不啦，急的。别的就急了自己不啦嗯多少钱呢就那不是还急了啊我还没
ไอ้ราจองปะเฮลีสันลำแม่เนี่ยษัลลำมาสู่มาปี้ตาจีโหตอรั่วจีเนี่ยจุ้งเนี่ยบะดูอ่ะจีเสียตาจีก็เสียบาจีดาโตเอ้วาจีดาเฮ้วาจีดาแกโหมะก็ตะคาเสียเปล่าจ๋าอูตอรั่วจีเนี่ยจุ้งเนี่ยศีญจีไล่ตอรั่วจีอ่ะจีเดตูก็บาจีดา ตุ๊กอัตเสจี้ดาจุ๊กก็บาจี้ดาโตวาจี้ดาโกงจี้ดาถ้าจ้องเตียนนาปิฏฐะตะมีลีเปียวตัวได้สกาพญาก็มะม้าบูโลเอริแกซูฮอบาทะเพิ่นคุณเนงามาภิกขะระสังก้าวยีถ้าดาบาเรบาเรโซไลซ้ํามาพะกินจี้กาตะมีก็เลแท่งเวเว ไล่เนาะนอกก็หลูดิจองโคมะนี่เนี่ยเจ้าผู้จะเห็นล่ะเจ้าผู้จะเห็นล่ะนกก็หลูญะไม่ยุ่งไหนเสียเวโลกก็หลูญะไม่ยุ่งไหนเสียเวยุ่งจริงยุ่งไม่ยุ่งจริงเนี่ยยุ่งจริงยุ่งจริงเนี่ยตะมีแท้ไงซอเผ่เผ่ตะมีแท้ไงซอเผ่เผ่ ဟုတ်ပါသလေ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 ဘုရားဘဂဝါတိတရားဟောဟာဘုရားဘဂဝါတိတရားအထင်အရှားဟောခဲ့ပြီဘုရားဘဂဝါတိတရားလောကလူတွေဘုရားဘဂဝါတိတရားပြီနေကြတာဖေဖေပြီနေကြတာဖေဖေ อัตตจีดาโรหุบปะตะเลเวนีเนมามะญิ่นไหนเมเวนีเนมามะญิ่นไหนเมทุโธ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 ปยัสสุหิบาเรอัตตจีดาโรหุบปะตะเล เวนีเนมามะญิ่นไหนเมเวนีเนมามะญิ่นไหนเมทุโธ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 ลีคุณาวุฒิตะเกจีรอคุณาวุฒิตะเกจีรอตอตาปัตติโสราปัตติผิดติเผเผลีตะมีผิดตูตะกะระกังอสิหมู ပြေသာအဖေကပါတော့အဖေကအဖေကသောတာပါသမီးလေးကသောတာပါဗျာသူကတရားနာပြေသာမဲဆင့်ဖို့ဆင့်မြင့်မနေဘူးလားမြင့်ပါဗျာဘာတဲ့ဗာတဲ့ဆိုလိုက်ဆောင်မှာကုဏဝုဒ္ဓိတကယ်ကြီးတော်ကုဏဝုဒ္ဓိတကယ်ကြီးတော်သောတာပတ္တိဖြစ်သည့်ဖေဖေလေး ဘယ်တော့မှဆိုထားတာလဲဟာအကြလာပါဟေ့အေးတို့ဒါဂျန်နီကန်ရိမ့်ဂျန်နီကန်ရိမ့်ပေးတာကြီးပါရိမ့်တော့အတန်ကမမှန်သေးဘူးခုနေကမှရေးထားတာဆိုတော့ခိုင်တစ်ခေါက်ပြန်စားနောက်ကလူတွေအကုန်လုံးဝိုင်းလိုက်စားဘာလဲဆိုတော့မှဖခင်ကြီးကဆိုးဆိုးအကုန်လုံး ဖခင်ကြီးကသမီးကိုလေးထံငယ်ပဲကြားဘူးကြရဲ့လားကြားဘူးကြရဲ့လားလောကလူအများမယုံနိုင်ကြပါဘူးလောကလူအများမယုံနိုင်ကြပါဘူးယုံကျင်ယုံမယုံကျင်နေသမီးထံငယ်တော့ဖေဖေ तमी छे तो फेफे
ဟုတ်ပါသလေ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 ဟုတ်
ဘယ်နည်းနဲ့မှမငင်းနိုင်ပေသို့သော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 လေခုနာဝုဒ္ဓီတကယ်ကြည်တော်သောတာပတ္တိဖြစ်သည့်ဖေဖေလေသမီးဖြစ်သူတကရာကံအစစ်မို့မဲ့အဆင့်ဖူအဆင့်ကြီးရင်ပါသည်လေသူမနာမီမှန်တော့ရေးတာပါတဲ့အဲ့ဒီတော့မြတ်စွာဘုရားသခင်ကိုတော်မြတ်ဟောသည့်အတိုင်းပြန်ကြည့်ရင်ဒီကနေ့ပေးထားသောနာမည်ကဘာတဲ့တုံးပြိဿဇလန်းသမီးထဲငယ်ရယ်ဆိုတာဘာငယ်တာတုံးပြိဿဂုဏဝုဒ္ဓီဂုဏဝုဒ္ဓီသမီးကကြီးလို့အဖေလို့သူကဂုံအဖင့်ငယ်ပါတယ်ပြိဿဘာအဖင့်ဖေကငယ်နေတာတုံးမဲအရှင်ဖိုးအရှင်အဖင်ငယ်ဘူးလားပြိဿအသက်တော်ဘသူကကြီးဟုတ်အဖေလို့သူကအသက်ကြီးတာဗောဒီထဲတို့တကာအေးရပထွေးတဲ့သိလဲမသိပဲနဲ့သူကရမ်းဖြေနေကဲသူလဲခုသဘောပေါက်သွားတော့ပါဒါကြောင့်တရားနာပြိဿကြီးဘုရားကိုယ်တော်မြတ်ကမြတ်စွာဘုရားတဲ့ဘေဘီအဲ့ဒီအနာတဘင်းကရှောက်လို့ဖရာတပည့်တော်ဤသမီးသည်ကောင်းမြတ်သောအလုကိုလုပ်၍ကောင်းမြတ်သောသူဂတိဘုံဘဝသို့ရောက်ပါသလားဖရာလို့ဆိုတော့တကားတော်ကောင်းတဲ့အလုလုပ်ရင်ဒီလိုပဲရောက်ရသကွယ်လို့ကထာဘုံရောပြုအပ်ပြီးသောကုသိုလ်ကောင်းမှုရှိသောသူသည်ဣဒာဤပြစ္ဆုတ်ပန်းလောက၌နန္ဒတိနှစ်သက်ဝမ်းမြောက်ရ၏ပြိဿကောင်းတဲ့အလုလုပ်ရင်ဒီပြစ္ဆုတ်ပန်းလောကဝမ်းမမြောက်ဟူလားပြိဿပစ္စတမလုံးလောကနိုင်လဲနန္ဒတိနှစ်သက်ဝမ်းမြောက်ရ၏ပေသွားတဲ့ဟိုဘက်ကဝမ်းမမြောက်ဟူလားပြိဿဥပယထာပစ္စုပန်တမလုံးနှစ်တန်သောလောက၌နန္ဒတိနှစ်သက်ဝမ်းမြောက်ရ၏ဒီလောကလည်းဝမ်းမြောက်ရတဲ့ပေသွားတဲ့ဟိုဘက်နောက်ဘဝလည်းဝမ်းမြောက်ရတဲ့မြောက်ရဘူးလားပြိဿဒါကြောင့်တရားနာပြိဿကြီးမြတ်စွာဘုရားကိုယ်တော်မြတ်ကဥပယထာပစ္စုပန်တမလောနှစ်တန်သောလောက၌နန္ဒတိနှစ်သက်ဝမ်းမြောက်ရ၏မင်းငါသည်ပုံညာကောင်းမှုကိုကတံတိပြုအပ်ပြီးဟူ၍နန္ဒတိနှစ်သက်ဝမ်းမြောက်ရ၏ပေသွားတဲ့ခုပဲလည်းဝမ်းမြောက်ဒီဘဝလည်းဝမ်းမြောက်ဒုက္ကတေသူကတိဘုံဘဝသို့ဂတ်တော်ရောက်သည်ဖြစ်၍ဘေးရောလွန်စွာအတိုက်ထက်အလွန်လို့ခေါ်ပါတယ်မှန်လားပြိဿကြီးဘေးရောလွန်စွာနန္ဒတိနှစ်သက်ဝမ်းမြောက်ခြင်းအစီဖြည့်ကြည်ဖြစ်ရရှာလေတော်သရီအဲဒီကဲ့သို့မြတ်စွာဘုရားဟောကြားတဲ့ဒေသနာနာရသဖြင့်တရားနာပိသအပေါင်းတို့ဤသောတာပတ္တိဖလာဒီနိသောတာပန်သက္ကရာကအနာဂါယဟောင်းနာတို့ဖြစ်ကြပါသည်ဆိုတဲ့သမီးထက်ငယ်သောဖေဖေဆိုတဲ့ဇလန်းဒီဒီကနေ့ဆယ်နာရီလောက်သောအချိန်မှာနှိဋ္ဌိတန်းပါတယ်ပြိတ္တာဒါကြောင့်ဒီကနေ့ရှေ့ပိုင်းတရားခိတ္တနာကြအောင်စို့ဗမာရိနာမမိမလျော့မပေါ့မဆာသောတတိတရားဖြင့်တံပါထေထနိမိတို့ကြီးမှန်သမျှလွယ်လင်းတကူပါလာလို့မပင်မကြပါဘူးဆိုရင်ဖြင့်ကျွေးနေစားလေးတဲ့ကကြိုးစားပြီးတော့လှူဒန်းနိုင်ကြပါစေကုန်သတည်း